ຕັດສະຮູ້ຊອບໄດ້ດ້ວຍພະອົງເອງ. ຂໍຖວາຍຄວາມເຄົາລົບພະເດດພະຄຸນຫຼວງພໍ່ວີລະ ສີລະໂຊໂຕ. ຂໍກາບຄະນະສົງ ຂໍຈະເລີນພອນຍາດໂຍມທຸກຄົນທຸກທ່ານນະ. ຕໍ່ໄປກໍໄດ້ເວລານັ່ງສະມາທິ ຟັງທຳມະນະ. ມື້ນີ້ວັນທີ 23 ນະ ມົກກະລາຄົມ 2569 ນະ. ກິດຈະກຳຟັງທຳນະ ໜ້າຈະໄດ້ຊ່ອຍນະ ກະຕຸ້ນນະ ສະຕິປັນຍາໃຫ້ສະຫຼາດຂຶ້ນ. ເປັນການສຶກສາຮຽນຮູ້ຄວາມຈິງເນາະ. ຖ້າເຮົາບໍ່ຮຽນຮູ້ຄວາມຈິງ ມັນກໍນະ ບໍ່ສະຫຼາດ, ບໍ່ສະຫຼາດກໍເຮັດໃຫ້ເປັນທຸກນະ. ຄວາມສະຫຼາດນີ້ກໍຕ້ອງນັ້ນ ມາຈາກການສຶກສານະ, ການໄດ້ຍິນໄດ້ຟັງນະ ສິ່ງທີ່ມັນເປັນປະໂຫຍດ ຮຽກວ່າການສຶກສານະ. ມັນກໍພັດທະນາສະຕິປັນຍາເຮົາ ໃຫ້ເຮົານະ ບໍ່ໂງ່ບໍ່ຫຼົງນະ ແລ້ວກໍຈະບໍ່ເປັນທຸກນະ. ຄັນຜູ້ໃດບໍ່ຮຽນຮູ້ ບໍ່ສຶກສານະ ຢູ່ແບບກໍເປັນທຸກນະ. ນະ ມີຊີວິດຢູ່ແບບທຸກໆ ແມ່ນບໍ່ນະ? ໃຄແນ່ແຕ່ນະ ຜູ້ທີ່ມີຄວາມຮູ້ ກໍຢູ່ນະ ບໍ່ເປັນທຸກນະ. ຜູ້ໃດບໍ່ມີຄວາມຮູ້ ຜູ້ນັ້ນກໍເປັນທຸກນະ. ນະ ຍິ່ງມີຄວາມຮູ້ມາກນະ ຍິ່ງສະຫຼາດມາກນະ ຄວາມທຸກກໍບໍ່ມີ. ຜູ້ໃດສະຫຼາດໜ້ອຍນະ ປັນຍາໜ້ອຍ, ຍົກຕົວຢ່າງເຮົານະ ຄັນເຮົາບໍ່ມີປັນຍານະ ເຮົາກໍຢູ່ແບບທຸກໆນະ ຢູ່ແບບຫຼົງໆນະ ຢູ່ແບບໂງ່ໆນະ ເໝືອນໝາເໝືອນແມວນະ ເໝືອນງົວເໝືອນຄວາຍນະ ເໝືອນເປັດ ໝູເຫັດເປັດໄກ່ຫັ້ນນະ. ອັນນີ້ຄືຂາດການສຶກສາໄງນະ. ຖ້າມີການສຶກສາແລ້ວ ມັນກໍຈະພັດທະນາຕົວເອງຂຶ້ນມານະ. ຍິ່ງມາຟັງນະ ຄຳສອນນະ ຂອງພຸດທະເຈົ້ານະ ຄວາມເປັນເຮົານະ ທີ່ມັນໂງ່ ມັນຫຼົງ ມັນຍຶດໝັ້ນຖືໝັ້ນນະ ມັນກໍນະ ຈະລົດລົງ ເບົາລົງນະ. ຊີວິດທີ່ມີຢູ່ນີ້ ມັນກໍຈະບໍ່ມີແຮງກົດດັນໄງ. ບໍລິຫານກ້ອນທຸກແບບທີ່ບໍ່ມີແຮງກົດດັນ, ບໍລິຫານຊີວິດນັ້ນນະ ນະ ດູແລສົງເຄາະນະ ຊີວິດທີ່ຍັງມີລົມຫາຍໃຈຢູ່ນີ້ນະ ແບບທີ່ບໍ່ມີແຮງກົດດັນນະ, ບໍ່ກົດດັນຕົນເອງ, ບໍ່ກົດດັນຜູ້ອື່ນນະ, ເພາະວ່າມັນສະຫຼາດນີ້ແຫຼະນະ. ຄວາມສະຫຼາດນີ້ນະ ປັນຍາເຮັດໃຫ້ຄວາມທຸກລົດລົງໄດ້ນະ. ມັນກໍເລີຍເປັນປະໂຫຍດນະ ການຟັງທຳນະ. ບາງຄົນບອກມາບວດ ມາປະຕິບັດທຳນະ ກໍເພື່ອນະ ຕ້ອງການທີ່ຈະມາຮູ້ຄວາມຈິງນະ ຮູ້ທຳມະ ແມ່ນບໍ່? ນະ ຮູ້ຄວາມຈິງ ເຮັດໃຫ້ຕົວເອງສະຫຼາດນະ. ເມື່ອສະຫຼາດແລ້ວ ທຸກມັນກໍບໍ່ມີນະ. ຄັນມາແລ້ວບໍ່ມີການນະ ສຶກສາຮຽນຮູ້ ບໍ່ມີການເນາະ ນະ ຟັງທຳນະ ນະ ມັນກໍຈະເຮັດໃຫ້ນະ ເຮົາບໍ່ສະຫຼາດຂຶ້ນເລີຍນະ. ຕ້ອງເນັ້ນເລື່ອງການຟັງທຳນະ. ແລ້ວທຳມະທີ່ສຳຄັນນະ ຄືນະ ທຳມະນະ ເພື່ອລະນະ ກິເລດນະ ລະກິເລດນະ. ຕ້ອງເນັ້ນເລື່ອງຂອງການລະກິເລດພ້ອມນະ. ລະກິເລດໄດ້ ມັນຈັ່ງຊິພົ້ນທຸກໄດ້ເດ້ນະ. ລະກິເລດບໍ່ໄດ້ ພົ້ນທຸກບໍ່ໄດ້ນະ. ຢ່າງຄຳວ່າລະກິເລດນີ້ ແມ້ແຕ່ການທຳບຸນກໍຕ້ອງລະກິເລດຄືກັນເດ້ນະ. ຄັນທຳບຸນເອົາບຸນນີ້ ຍັງບໍ່ພົ້ນທຸກນະ ນະ ຍັງມີທຸກຢູ່. ຜູ້ໃດທຳບຸນເອົາບຸນນີ້ນະ ຍັງຄິດວ່າ ໂອ້ຍ ຢາກນະ ໄປວັດນະ ໄປເຮັດບຸນ ຢາກໄດ້ບຸນ ຢາກມີບຸນນະ ມາບວດເອົາບຸນນະ. ມາບວດເພາະວ່າຢາກໄດ້ບຸນນະ ນະ ມັນກໍຍັງບໍ່ພົ້ນທຸກນະ. ຈະບອກໃຫ້ ມາບວດເອົາບຸນນະ ນະ ມາບວດນະ ຄັນບໍ່ມາລະກິເລດນະ ມາບວດເອົາບຸນຊື່ໆນະ ຍັງທຸກເໝືອນເດີມນັ້ນແຫຼະນະ. ແຕ່ວ່າທຸກມັນອາດຈະໜ້ອຍລົງນະ ໜ້ອຍລົງກວ່າເກົ່ານະ ນະ. ເພາະວ່າເລື່ອງຂອງບຸນນີ້ ມັນກໍຍັງດີກວ່າເລື່ອງຂອງບາບໄງນະ. ແຕ່ວ່າມັນກໍຍັງບໍ່ແມ່ນທີ່ສຸດຂອງນະ ຂອງດີ. ດີທີ່ສຸດມັນຕ້ອງນະ ຢູ່ນະ ຢູ່ເໜືອບຸນນະ ບໍ່ຍຶດໝັ້ນໃນບຸນນະ ຕ້ອງຂ້າມບຸນໃຫ້ໄດ້ນະ. ຈະໄດ້ຍິນ ເຄີຍໄດ້ຍິນບໍ່ ຄຳວ່າທຳບຸນລະກິເລດ? ບາງຄົນບໍ່ເຄີຍໄດ້ຍິນຈັກເທື່ອນະ ມາໄດ້ຍິນຫຼວງພໍ່ເພິ່ນເທດນະ. ທຳບຸນລະກິເລດນີ້ ບໍ່ໄດ້ໃຫ້ທຳບຸນ ບໍ່ໄດ້ໃຫ້ເອົາບຸນ. ຄົນບາງຄົນບໍ່ເຄີຍໄດ້ຍິນນະ ອໍ ມາທຳບຸນລະກິເລດວ່າຊັ້ນ ບໍ່ໃຫ້ເອົາບຸນວ່າຊັ້ນ ຊິມາທຳເຮັດຫຍັງ ແມ່ນບໍ່? ບາງຄົນບອກ ບໍ່ທຳແລ້ວ ມາທຳບຸນນຳນະ ບໍ່ໃຫ້ເອົາບຸນ. ບາງຄົນເຂົາກໍບໍ່ຢາກທຳນະ. ນີ້ຄືຄວາມບໍ່ເຂົ້າໃຈໄງນະ ບໍ່ເຂົ້າໃຈຄຳວ່າລະກິເລດ. ຕົວຕົນນະມັນມີແລ້ວມັນບໍ່ຢາກລະ ເຫັນບໍ່? ມັນຢາກໄດ້ບຸນ ຢາກເອົາບຸນ ຢາກໃຫ້ບຸນນີ້ມັນນະ ມັນສົ່ງຄວາມເປັນເຮົານະ ໄປຫາຄວາມສຸກນີ້ນະ. ເຮັດແລ້ວກໍຢາກໄດ້ຄວາມສຸກ ເຮັດໄດ້ແລ້ວກໍຢາກໄດ້ຜົນຕອບແທນນະ ຢາກໃຫ້ຕົວຕົນນີ້ມັນໄດ້ສິ່ງທີ່ຕ້ອງການນະ. ມັນກໍຕ່າງກັນເດ້ກັບຄົນທີ່ເຂົາທຳບຸນລະກິເລດນະ ນະ. ຄົນທີ່ຈະທຳບຸນລະກິເລດໄດ້ ເຂົາຕ້ອງເຫັນວ່ານະ ຮູບນາມຂັນຫ້າບໍ່ເປັນຕົວຕົນນະ ຈຶ່ງຈະເຮັດໄດ້. ແລ້ວເຂົາຕ້ອງການທີ່ຈະລະຕົວຕົນແນວນັ້ນນະ ລະຕົວຕົນ ລະຄວາມເປັນເຮົາ ລະອຸປາທານຂັນນະ ຈຶ່ງຈະເຮັດໄດ້ນະ. ຄັນເຮົາບໍ່ເຂົ້າໃຈເລື່ອງລະອຸປາທານຂັນ ເຮົາເຮັດບໍ່ໄດ້ດອກ ທຳບຸນລະກິເລດນະ. ມັນຈະບໍ່ຮູ້ຈັກໄງວ່າ ທຳບຸນບໍ່ຕ້ອງ ບໍ່ເອົາບຸນນີ້ ທຳບຸນລະກິເລດ ລະຕົວຕົນນີ້ ມັນຈະບໍ່ຮູ້ຈັກ. ມັນຈະຮູ້ຈັກແຕ່ວ່າ ເຮັດແລ້ວຈະຕ້ອງເອົາບຸນ ຈະຕ້ອງໄດ້ບຸນ ບຸນຈະຕ້ອງເປັນຂອງເຮົາ ແມ່ນບໍ່? ນັ້ນຈະເຂົ້າໃຈແຕ່ເລື່ອງນີ້ໄງນະ. ນັ້ນຈະໃຫ້ບອກວ່າ ເອີຍ ໃຫ້ລະກິເລດນີ້ ມັນຈະບໍ່ເຂົ້າໃຈນະ ງົງໆເລີຍນະ. ທຳບຸນບໍ່ມີເຮົາທຳເດ້ ທຳບຸນນີ້ນະ ເພື່ອສົງເຄາະກ້ອນທຸກນະ ສົງເຄາະທາດຂັນຊື່ໆນະ ບໍ່ໄດ້ມາເຮັດເອົານະ ບໍ່ໄດ້ມາເຮັດເອົາບຸນ. ນີ້ຄົນທີ່ຍັງບໍ່ຮູ້ທຳມະ ບໍ່ສາມາດທີ່ຈະເຮັດໄດ້ນະ ຕ້ອງຄົນທີ່ຮູ້ທຳມະ ຄົນທີ່ເຂົ້າໃຈເລື່ອງຂອງອຸປາທານຂັນເທົ່ານັ້ນນະ ກຳລັງຝຶກລະອຸປາທານຂັນນະ ຈຶ່ງຈະທຳບຸນລະກິເລດໄດ້ນະ. ເຮົາລອງຖາມເຮົາເບິ່ງນະ ຖາມຕົວເອງເບິ່ງວ່າ ເຮົາທຳບຸນອັນນີ້ ເຮົາທຳເພື່ອຫຍັງ? ເພື່ອເອົາບຸນແມ່ນບໍ່? ຫຼືວ່າເພື່ອສົງເຄາະກ້ອນທຸກນະ ເພື່ອສົງເຄາະນະ ທາດຂັນຊື່ໆນະ ບໍ່ໄດ້ຄິດຈະເອົາບຸນຫຍັງດອກນະ. ມີເຫດມີປັດໄຈນະ ໃຫ້ມາເຮັດສິ່ງທີ່ມັນເປັນປະໂຫຍດຕໍ່ກ້ອນທຸກເນາະ ກ້ອນທຸກຂອງເຮົາບ້າງ ກ້ອນທຸກຂອງຄູບາອາຈານເນາະ ຄົນທີ່ມາປະຕິບັດທຳ ຄົນທີ່ມາກ່ຽວຂ້ອງກັນໃນວັດໃນວາ ເພາະວ່າເຮົາມາທຳບຸນໃນວັດໄງນະ ເຮົາມາທຳບຸນຢູ່ໃນວັດ ເຮົາກໍເລີຍຕ້ອງການທີ່ຈະສົງເຄາະຄົນທີ່ຢູ່ໃນວັດນະ ຄົນທີ່ມາກ່ຽວຂ້ອງກັບວັດວາສາສະໜາເຮົານີ້ນະ ບໍ່ໄດ້ເນັ້ນໄປຕົງອື່ນໄງ ເຫັນບໍ່? ເພື່ອທີ່ຈະສົງເຄາະກ້ອນທຸກຂອງຄົນທີ່ມາຢູ່ໃນນີ້ນະ ເຮັດແລ້ວກໍເລີຍບໍ່ໄດ້ເຮັດເພື່ອຈະເອົາບຸນຫຍັງດອກ ໂດຍເຫດປັດໄຈທີ່ມັນມີນະ ມີປັດໄຈເຄື່ອງອາໄສ ຍົກຕົວຢ່າງເງິນເນຍນະ ມີເງິນນະ ມີຂອງກິນຂອງໃຊ້ອີ່ຫຍັງກໍຕາມເອົາມາເຮັດນະ ຍົກຕົວຢ່າງເງິນມັນເປັນປັດໄຈທີ່ຄົນທຸກຄົນນະ ມັກຈະເອົາມາທຳບຸນໄງນະ ທຸກຄົນຈະບໍ່ຂາດນະ ຄຳວ່າເງິນ ເອົາເງິນມາທຳບຸນນະ ນະ ເນຍ ເຮົາມາທຳເພື່ອສົງເຄາະນະ ກ້ອນທຸກນະ ສົງເຄາະທາດຂັນນະ ມັນກໍຈະເກີດປະໂຫຍດນະ ຕໍ່ທາດຂັນນະ ຄົນທີ່ຢູ່ໃນວັດ ຄົນທີ່ມາກ່ຽວຂ້ອງ ໂດຍທີ່ບໍ່ໄດ້ຄິດວ່າຈະເອົາບຸນຈາກການກະທຳນີ້ ບໍ່ຫວັງວ່າຈະໃຫ້ບຸນນີ້ນະ ມັນນຳພາເຮົາໄປເກີດນະ ໃນສະຫວັນ ຫຼືມີຄວາມສຸກ ຫຼືໃຫ້ມັນໄດ້ໂນ່ນນີ້ນັ້ນຕອບແທນນະ ບໍ່ມີຄວາມຄາດຫວັງດອກນະ ເຮັດເພື່ອນະ ເພື່ອທີ່ສົງເຄາະ ແລ້ວກໍລະຄວາມຍຶດໝັ້ນຖືໝັ້ນ ຄວາມຕະໜີຂີ້ໜຽວນະ ຄວາມເປັນຕົວເປັນຕົນ ເປັນເຮົາ ເປັນຂອງເຮົານີ້ນະ ເຮັດເພື່ອທີ່ຈະລະນີ້ນະ ມີເຈດຕະນາຕ້ອງການທີ່ຈະລະນະ ລະອອກນະ ບໍ່ໄດ້ມີເຈດຕະນາທີ່ຈະໃຫ້ເຮົາໄດ້ນະ ເພື່ອຫວັງທີ່ຈະໄດ້ດີມີເປັນອີ່ຫຍັງ ບໍ່ມີນະ ຄືການທຳບຸນລະກິເລດໄງນະ ຜູ້ໃດເຂົ້າໃຈເລື່ອງນີ້ໄດ້ ນັ້ນກໍສະແດງວ່າຜູ້ນັ້ນມີປັນຍານະ ສາມາດທຳບຸນລະກິເລດໄດ້. ແຕ່ຄົນໃດຍັງບໍ່ເຂົ້າໃຈນະ ຍັງເອົາບຸນຢູ່ ນັ້ນກໍສະແດງວ່າປັນຍາເຮົາຍັງບໍ່ມີ ປັນຍາເຮົາຍັງໜ້ອຍ ສະຕິປັນຍາເຮົາຍັງໜ້ອຍຢູ່. ເພາະວ່າຫຍັງນະ ມັນຍັງມີຕົວຕົນນີ້ເປັນຜູ້ເອົາ ແມ່ນບໍ່? ມັນມອງໃຫ້ເປັນຕົວເປັນຕົນນີ້ ສະແດງວ່າປັນຍາເຮົາໜ້ອຍ ກໍເລີຍທຳບຸນເອົາບຸນໄງນະ. ເພາະວ່າປັນຍາເນາະວ່າ ດຽວເຮົາຊິໄປເກີດຊາດໜ້າ ດຽວເຮົາຊິບໍ່ໄດ້ບຸນ ດຽວເຮົາຊິບໍ່ໄດ້ເກີດມາລວຍ ດຽວເຮົາຊິເກີດມາລຳບາກ ດຽວເກີດມາແລ້ວມັນຊິເປັນແບບນັ້ນແບບນີ້ ມັນກໍຄິດປຸງແຕ່ງໄປ ມັນເຫັນເປັນຕົວຕົນເດ້ນະ ຕົວຕົນນີ້ມັນບໍ່ຍອມລະໄງ ແລ້ວມັນກໍເລີຍພະຍາຍາມທີ່ຈະເຮັດຈັ່ງໃດກໍໄດ້ໃຫ້ຕົວຕົນນີ້ນະ ມັນໄດ້ນະ ໄດ້ໃນສິ່ງທີ່ມັນຈະເປັນສຸກນະ ຄາດຫວັງນະ ມີຄວາມຫວັງ ນະ ທຳບຸນກໍເລີຍບໍ່ຍອມລະກິເລດໄງ ນະ. ຄົນທີ່ບໍ່ເຂົ້າໃຈທຳບຸນລະກິເລດບໍ່ໄດ້ນະ ເມື່ອທຳບຸນລະກິເລດບໍ່ໄດ້ ໄອ້ຄວາມເປັນເຮົາມັນກໍຈະຍຶດຢູ່ກັບບຸນນະ ຕິດຢູ່ກັບບຸນນະ ເອົາບຸນ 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 ເຮັດເອົາບຸນ ເຮັດເອົາບຸນນະ ມີເຮົາຢາກນະ ເຮົາກໍເຮັດນະ ຫວັງຈະເອົາບຸນ ຫວັງຈະໄດ້ບຸນນະ ເນຍ ນະ ບໍ່ແຕກຕ່າງກັບຄຳວ່ານະ ເກີດນະ ຄຳວ່າເກີດຂອງຄົນແຕ່ລະຄົນນີ້ມັນບໍ່ຄືກັນເດ້ນະ. ບາງຄົນວ່າປະຕິບັດທຳເພື່ອຈະບໍ່ໄປເກີດໃນຊາດໜ້າ ແມ່ນບໍ່? ບໍ່ຢາກໄປເກີດຊາດໜ້າອີກແລ້ວ ມາປະຕິບັດທຳນະ ບໍ່ຢາກໄປວຽນວ່າຍຕາຍເກີດຊາດໜ້າ ດຽວຕາຍໄປແລ້ວນະ ຈະໄດ້ຈົບໆໄປ ຈະໄດ້ບໍ່ຕ້ອງມາເກີດອີກ. ອັນນີ້ຄົນບາງຄົນເລີຍ ຄົນສ່ວນມາກກໍຄິດແບບນີ້ໄງນະ ຄົນສ່ວນມາກກໍຄິດແບບນີ້ນະ ຄິດວ່າ ເອີຍ ນະ ເຮົາບໍ່ຢາກເກີດໃນຊາດໜ້າ. ແຕ່ຖ້າເຮົາປະຕິບັດທຳຈິງໆແລ້ວນະ ຖ້າເຮົາເຂົ້າໃຈ ເຮົາໄດ້ສຳມາທິດຖິນີ້ນະ ເຮົາຈະຄິດວ່າເຮົາບໍ່ຢາກເກີດໃນຂະນະນີ້ນະ ເຖິງຊາດໜ້າຈະມີຈິງກໍຕາມ ມີຈິງກໍຕາມ ເຮົາຈະບໍ່ໄປນຶກເຖິງມັນດອກວ່າ ເຮົາບໍ່ຢາກໄປເກີດຊາດໜ້າ ແຕ່ເຮົາບໍ່ຢາກເກີດໃນຂະນະທີ່ມັນນະ ກຳລັງມີລົມຫາຍໃຈຢູ່ນີ້ນະ ບໍ່ຢາກໃຫ້ມີເຮົານະ ທີ່ປັດຈຸບັນນີ້. ນີ້ຄືຄົນທີ່ເຂົາເພັ່ງທຳມະໄງ ເຂົາກຳລັງປະຕິບັດທຳມະຈິງໆ ເຂົາລຽກວ່າເຂົາບໍ່ຕ້ອງການເກີດເລີຍນະ ຕ້ອງການໃຫ້ມັນຈົບທີ່ຂະນະນະ ບໍ່ຢາກມີເຮົາ ມີເຮົາທຳບຸນກໍບໍ່ຢາກມີເຮົາທຳບຸນ ຖ້າເຮົາທຳບຸນກໍບໍ່ຢາກໃຫ້ມັນມີເຮົານະ ໃນຂະນະນີ້ນະ ບຸນນະ ອີ່ຫຍັງກໍຕາມທີ່ມັນຈະເປັນນະ ຄິດເປັນຕົວເປັນຕົນຂຶ້ນມາ ວ່າເຮົາຈະເອົາ ເຮົາຈະນະ ໄດ້ອີ່ຫຍັງນະ ມັນຈະບໍ່ນະ ບໍ່ມຸ່ງໄປແບບນີ້ເລີຍນະ ມັນຈະຕັດນະ ຕັດຄວາມເປັນທີ່ປັດຈຸບັນເລີຍນະ ນະ ຕັດຄວາມເປັນເຮົາທີ່ປັດຈຸບັນນະ ບໍ່ຢາກໃຫ້ມັນມີເຮົາເກີດຂຶ້ນມາ ບໍ່ຢາກໃຫ້ໂງ່ໃນປັດຈຸບັນຂະນະເນີ້ຍ ມັນຈະພະຍາຍາມທີ່ຈະລະນະ ລະຄວາມໂງ່ອອກທີ່ຂະນະນະ ເຮັດນະ ກໍບໍ່ມີເຮົາ ບໍ່ມີເຮົາ ມັນກໍບໍ່ເກີດທີ່ປັດຈຸບັນນະ ບໍ່ເກີດຄວາມເປັນເຮົາທີ່ປັດຈຸບັນ ເຫັນບໍ່? ໄອ້ຄວາມເກີດນີ້ມັນມີຢູ່ສອງຢ່າງໄງ ເກີດນະ ເກີດຈາກຄວາມໂງ່ນະ ກັບເກີດຂຶ້ນມານະ ເປັນພົບເປັນຊາດ ເປັນຕົວເປັນຕົນນະ ນະ ເກີດແບບ ເກີດມາຈາກທ້ອງພໍ່ທ້ອງແມ່ ອັນນີ້ຄືເກີດ ຕາຍແລ້ວມາເກີດນີ້ ອັນນີ້ກໍຄືເກີດ ເກີດເໝືອນກັນນະ ນະ ເກີດມາໄດ້ອັດຕະພາບນະ ເປັນຄົນນະ ເປັນໝາ ເປັນແມວ ເປັນຫຍັງກໍແລ້ວແຕ່ນະ ເກີດ ອັນນີ້ຄືຄວາມເກີດເໝືອນກັນນະ ອັນນີ້ຄືຄວາມເກີດອີກຢ່າງໜຶ່ງນະ ແລະ ອີກຢ່າງໜຶ່ງຄືຄວາມເກີດທີ່ເກີດຈາກກິເລດນະ ກິເລດ ຄວາມໂງ່ຫຼົງວ່າຍຶດໝັ້ນວ່າເປັນເຮົາ ເປັນເຮົານະ ມີເຮົານະ ຢູ່ໃນຂະນະນະ ຖ້າເຮົາປະຕິບັດຈິງໆອະນະ ຄັນເຮົາປະຕິບັດທຳມະຈິງໆ ເຮົາຈະບອກວ່າ ຢ່າມີເຮົາໄດ້ບໍ່? ຢ່າເກີດຄວາມເປັນເຮົາຂຶ້ນມາໄດ້ບໍ່? ນະ ທີ່ຂະນະນະ ຢ່າໂງ່ນະ ຕັ້ງໃຫ້ນະ ຂັນຫ້ານີ້ມັນເປັນເຮົານະ ກໍມາມີເລື່ອງນະ ມີເລື່ອງຈັດການໂນ່ນນີ້ນັ້ນ ຢາກໄດ້ໂນ່ນ ຢາກໄດ້ນີ້ ຢາກໄດ້ນັ້ນນະ ຈິງຈັງກັບທຸກເລື່ອງ ມັນຫຼົງອະນະ ເກີດແລ້ວມີຄວາມເກີດເປັນຕົວຕົນ ແລ້ວກໍຫຼົງນະ ຫຼົງໃນຮູບນາມຂັນຫ້ານີ້ນະ ຫຼາຍຄົນນະ ບໍ່ຮູ້ຈັກນະ ນະ ບໍ່ຮູ້ຈັກຄວາມເກີດທີ່ປັດຈຸບັນ ເກີດຈາກຄວາມໂງ່ນະ ນະ ຫຼາຍຄົນບໍ່ເຂົ້າໃຈເລື່ອງຂອງຄວາມເກີດທີ່ມັນເກີດຈາກຄວາມໂງ່ ເພາະວ່າຖ້າເຮົາໄປບອກເຂົາວ່າເນີ້ຍ ການເກີດນີ້ມັນບໍ່ໄດ້ເກີດຢູ່ຕົງອື່ນນະ ມັນເກີດຢູ່ທີ່ຂະນະເນີ້ຍນະ ມັນເກີດຈາກຄວາມໂງ່ ເກີດຈາກຄວາມຍຶດໝັ້ນຖືໝັ້ນເນີ້ຍນະ ເຂົາກໍຈະບໍ່ເຂົ້າໃຈນະ ນະ ເຂົາຈະບໍ່ເຂົ້າໃຈ ເຂົາຈະເຫັນ ເຮົາບອກນະ ເຮົາບອກວ່າເນີ້ຍ ຂະນະມັນມີແຕ່ສິ່ງປາກົດນະ ມັນວ່າງເປົ່ານະ ມັນບໍ່ໄດ້ເປັນຫຍັງນະ ບໍ່ມີຄວາມເປັນຢູ່ໃນຂັນຫ້ານະ ບໍ່ມີຄວາມເປັນເຮົານະ. ຄົນທີ່ຖຽງວ່າ ເອົ້າ ບໍ່ມີອັນໃດກໍເຮົາ ເຫັນບໍ່? ກໍເຮົາວ່າຄັກອັນນີ້ ບໍ່ມີເຮົາ ມັນຊິເປັນຫຍັງໄປໄດ້ນະ? ບໍ່ແມ່ນເຮົາແລ້ວມັນຈະແມ່ນຫຍັງອະນະ? ເນີ້ຍ ມັນກໍຈະຖຽງນະ ຖຽງວ່າກໍເຮົາແຫຼະ ນີ້ກໍນະ ເຮົາ ນີ້ພໍ່ເຮົາ ແມ່ເຮົານະ ອັນນີ້ຄືມີຄວາມເປັນເຮົາກ່ອນນະ ນະ ມີຄວາມເປັນເຮົາກ່ອນ ມັນຈະຖຽງນະ ຖຽງຄວາມຈິງໄງນະ ບໍ່ແມ່ນຖຽງຄູບາອາຈານ ບາງທີກໍອາດຈະວ່າຖຽງຄູບາອາຈານນະ ຖຽງວ່າ ເຮີ້ຍ ມັນບໍ່ແມ່ນ ເປັນຈັ່ງໃດ ອັນນັ້ນ ແມ່ນຈະຖຽງຄູບາອາຈານ ຫຼືມັນຖຽງຫຍັງກໍຕາມ ມັນຄືຖຽງ ທະເລາະກັບຄວາມຈິງໄງນະ ບໍ່ຍອມຮັບຄວາມຈິງ ເຂົາຮຽກວ່າຍັງບໍ່ສະຫຼາດ ກໍເລີຍບໍ່ຍອມຮັບຄວາມຈິງ. ເພິ່ນວ່າມັນບໍ່ເປັນຕົວຕົນ ຂັນຫ້າບໍ່ແມ່ນຕົວຕົນ ບໍ່ແມ່ນເຮົານະ ບໍ່ມີເຮົາຢູ່ໃນຂັນຫ້າ ໃນຮູບນາມກາຍໃຈນະ ແຕ່ເຮົາແບບກິເລດມັນໜາ ແມ່ນບໍ່? ກິເລດມັນໜາ ກໍວ່າ ເອົ້າ ບໍ່ແມ່ນເຮົາ ມັນຊິແມ່ນໃຜ? ກໍເຮົາລະນີ້ ອັນນີ້ກໍເງິນເຮົາ ອັນນີ້ຂອງເຮົາ ພໍ່ເຮົາ ແມ່ເຮົາ ນີ້ສົມບັດຂອງເຮົານະ ບໍ່ແມ່ນຂອງເຮົາ ມັນຊິເປັນຂອງໃຜນະ? ນີ້ກໍຜົມເຮົາ ຂົນເຮົາ ເລັບເຮົາ ຕົວເຮົາຄັກນະ ເຫັນບໍ່? ນະ ຄົນທີ່ຍັງບໍ່ເກີດປັນຍາ ມັນກໍມອງບໍ່ເຫັນນີ້ ມອງບໍ່ເຫັນວ່າ ນັ້ນ ທຳມະຊາດປາກົດເກີດດັບຄືອີ່ຫຍັງ ທຳມະຊາດທີ່ມັນບໍ່ເປັນຕົວຕົນຄືອີ່ຫຍັງ ບໍ່ແມ່ນເຮົານີ້ມັນຄືອີ່ຫຍັງນະ? ເພາະປັນຍາເຮົາຍັງໜ້ອຍ ກິເລດມັນໜາ ປັນຍາມັນໜ້ອຍ ມັນກໍເລີຍເຫັນເປັນຕົວເປັນຕົນຢູ່ຕະຫຼອດ. ເມື່ອເຫັນເປັນຕົວຕົນ ຕົວຕົນມັນກໍມຸ່ງໄປ ມຸ່ງໄປຫາເຫຍື່ອນະ ຈະເອົານັ້ນ ຈະເອົານີ້ ດຽວກໍຢາກໄດ້ນັ້ນ ດຽວກໍຢາກໄດ້ນີ້ ແມ່ນບໍ່? ມັນກໍນະ ເຮັດ ຫາວິທີນະ ວິທີທຳທຸກຢ່າງລະ ເພື່ອທີ່ຈະໄດ້ເຫຍື່ອມານະ. ບາງທີກໍນະ ເຮັດອີ່ຫຍັງທີ່ມັນບຽດບຽນ ນັ້ນຜິດນະ ຜິດສິນລະທຳນະ ຜິດກົດໝາຍນະ ມັນນະມີຢູ່ເລື້ອຍໆເນາະ ນະ. ຄົນທີ່ເຮັດນະ ຜິດກົດໝາຍ ແມ້ແຕ່ຄົນທີ່ມີອຳນາດໜ້າທີ່ທາງກົດໝາຍນະ ເຂົາກໍພະຍາຍາມທີ່ຈະ ຮຽກວ່າຫຼີກລ່ຽງ ຫາອຸບາຍ ຫາວິທີນະ. ເພາະຫຍັງ? ເພາະກິເລດທີ່ມັນມີຢູ່ໃນຕົວຕົນນີ້ ມັນຢາກໄດ້ໂນ່ນນີ້ນັ້ນ ແມ່ນບໍ່? ຢາກໄດ້ເງິນເນຍ ຢາກໄດ້ເງິນ ຢາກໄດ້ຕິດ ໄດ້ສິນບົນ ອະໄລຫຍັງນີ້ນະ ເຂົາກໍຈະໃຊ້ອຳນາດໜ້າທີ່ທີ່ເຂົາມີ ເພື່ອທີ່ຈະຫຼີກລ່ຽງນະ ເລື່ອງຂອງກົດໝາຍ ເລື່ອງຂອງຄຸນນະທຳ ສິນລະທຳນະ. ມັນເກີດຈາກຕົວຕົນທີ່ມັນມີຢູ່ນະ ຕົວຕົນມັນຢາກນະ ມັນຕ້ອງເອົາໃຫ້ໄດ້ອະນະ ມັນຕ້ອງເອົາໃຫ້ໄດ້ນະ. ຂາດນະ ຂາດນະ ການສຶກສານະ ຂາດການນະ ລະອຸປາທານຂັນ ແມ່ນບໍ່? ຕົວຕົນມັນກໍເລີຍຍອມລົງທຶນນະ ທັງທີ່ຮູ້ທັງຮູ້ນະວ່າສິ່ງທີ່ກະທຳຢູ່ນີ້ມັນຜິດ ຜິດຕໍ່ສິນລະທຳ ຜິດຕໍ່ກົດໝາຍບ້ານເມືອງ. ແຕ່ຄົນບາງຄົນນະ ບາງຄົນນີ້ຢູ່ມີໜ້າທີ່ຖືກົດໝາຍນີ້ຢູ່ໃນມືດ້ວຍຊ້ຳໄປນະ. ຍົກຕົວຢ່າງຕຳຫຼວດ ທະຫານ ແບບຈັ່ງຊີ້ນະ ມີຕຳຫຼວດໄປຕິດຄຸກບໍ່? ມີ ມີທະຫານໄປຕິດຄຸກບໍ່? ມີນະ ທະນາຍໄປຕິດຄຸກມີບໍ່? ມີ ມີດັອກເຕີໄປຕິດຄຸກບໍ່? ມີ ເຫັນບໍ່? ຫັ້ນນະ ມັນມີໝົດນະ ນະ ຄົນທີ່ເຂົາມີຄວາມຮູ້ ມີທັງທີ່ຮູ້ ຮູ້ທັງຮູ້ອະນະ ວ່າການກະທຳນີ້ມັນເຮັດໃຫ້ບຽດບຽນນະ ຜິດກົດໝາຍ ຜິດສິນລະທຳ ມັນບໍ່ຄວນທຳ ແຕ່ກໍບໍ່ສາມາດທີ່ຈະຢັບຢັ້ງຊົ່ງໃຈນະ ບັງຄັບນະ ຕົວເອງໄວ້ໄດ້ ເພາະບໍ່ເຄີຍນະ ບໍ່ເຄີຍໄດ້ລະນະ ຄວາມຍຶດໝັ້ນໃນຕົວຕົນນີ້. ຕົວຕົນມັນຢາກ ມັນກໍພະຍາຍາມທີ່ຈະເອົາມາ ແລ້ວມັນ ເຮົາຈະຕ້ອງໄດ້ ເຮົາຈະຕ້ອງມີ ເຮົາຈະຕ້ອງໄດ້ຄວາມສຸກ ແມ່ນບໍ່? ມັນຢາກອະນະ ມັນຢາກແລ້ວມັນກໍດີ້ນລົນນະ ດີ້ນລົນໄປຫານະ ໄປຫານະ ເຫຍື່ອນັ້ນນະ ໂດຍທີ່ບໍ່ຄຳນຶງເຖິງໂທດອະນະ ຫຼືຮູ້ຢູ່ວ່າມັນມີໂທດ ແຕ່ມັນກໍທົນບໍ່ໄຫວອະນະ ທົນບໍ່ໄຫວ ເພາະວ່າກິເລດມັນແຮງນີ້ນະ. ບາງທີກິເລດນະ ມັນຮ້າຍນະ ມັນບັງຄັບຄົນນະ ແມ້ແຕ່ຄົນທີ່ໄປຂ້າຕົວຕາຍ ມັນກໍຖືກກິເລດບັງຄັບນະ. ຄົນທີ່ຂ້າພໍ່ຂ້າແມ່ ອີ່ຫຍັງພວກນີ້ນະ ລ້ວນມາຈາກກິເລດທັງນັ້ນນະ. ຄັນບໍ່ມີກິເລດ ມັນບໍ່ໄປເຮັດແບບນັ້ນດອກນະ. ແຕ່ບໍ່ມີການສຶກສານະ ບໍ່ມີການສຶກສາ ມັນກໍເລີຍເປັນແບບນັ້ນນະ. ທຸກມື້ນີ້ຄົນມັນຂາດການສຶກສາ ເຖິງຈະມີ ເຖິງຈະພາກັນຮຽນສູງໆນະ ຈົບນະ ຈົບມະຫາໄລມາ ຈົບນະ ມີການສຶກສາ ຕົກເມືອງນອກເມືອງນາມານະ ແຕ່ກໍບໍ່ສາມາດທີ່ຈະຄວບຄຸມກິເລດຕັນຫາໄວ້ໄດ້ນະ ກໍມັກທີ່ຈະໄປ ໄຫຼໄປຕາມເຫຍື່ອ ຕາມສື່ທີ່ມັນກະຕຸ້ນນະ. ທຸກມື້ນີ້ນະ ສື່ທີ່ກະຕຸ້ນສ່ວນມາກນະ ເປັນສື່ນະ ສື່ກາມນະ ສື່ນະ ຍົວະຍຸໃຫ້ມັນຫຼົງນະ ເມົາເພີນ. ແຕ່ລະຄົນ ນະ ດີ້ນລົນໄປຫາເຫຍື່ອກາມນະ. ເຄີຍຢູ່ບໍ່ ຄິດວ່າຈະຝຶກຕົວເອງໃຫ້ລະກາມນະ? ນະ ບາງຄົນບໍ່ເຄີຍດອກ ຮັກສາສິນແປດນະ ບໍ່ເຄີຍນະ ບໍ່ເຄີຍນະ ບໍ່ເຄີຍເວັ້ນຈາກເຫຍື່ອກາມຈັກເທື່ອນະ ມັນຫຼົງນີ້ນະ ຫຼົງ. ເພິ່ນຈຶ່ງບອກວ່າ ນະ ຄັນແຕ່ລະຄົນຮູ້ຈັກຝຶກເນຍ ມີວັນສິນ ວັນພະ ຫຼືວັນອີ່ຫຍັງທີ່ມັນຈະຊ່ອຍໃຫ້ຕົວເອງລະອອກຈາກກາມໄດ້ເນຍນະ ຮູ້ຈັກຂົ່ມໃຈອອກຈາກກາມໄດ້ນະ ມີອຸບາຍນະ ເພື່ອທີ່ຈະລະກາມ. ພະພຸດທະເຈົ້າເພິ່ນນະ ເພິ່ນສະຫຼາດນະ ເພິ່ນຖືເອົາວັນພະວັນສິນນະ ບອກໃຫ້ຄົນນະ ເຮັດໃຫ້ຄົນມີອຸບາຍລະຈາກກາມນະ ມັນຈະໄດ້ບໍ່ເພີນກັບເນື້ອໜັງກັບຕົວຕົນນະ ນະ. ແຕ່ວ່າຄົນບໍ່ໄດ້ສົນໃຈໄງທຸກມື້ນີ້ ວັນສິນວັນພະອີ່ຫຍັງເຮົາບໍ່ກ່ຽວນະ ບໍ່ກ່ຽວດອກນະ ໃຜນະ ບາງທີກໍຈະບອກວ່ານະ ຄັນລະໄດ້ປານນັ້ນກໍໄປບວດເປັນພະແລ້ວ ແມ່ນບໍ່? ນະ ຄັນເຮັດໄດ້ປານນັ້ນ ຊິມາຢູ່ເປັນໂຍມເຮັດຫຍັງ ກໍໄປບວດນັ້ນແຫຼະ. ນີ້ລະ ຄົນມັກຈະພູດແບບນີ້ ພູດແບບຕັດ ຮຽກວ່ານະ ຕັດອອກຈາກ ຄືບໍ່ຢາກເຮັດນະ ບໍ່ຢາກປະຕິບັດ ບໍ່ຢາກຈະທຳແບບນັ້ນ ກໍເລີຍນະ ພູດແບບນະ ບ່ຽງເບນ ຕັດອອກ ບໍ່ຍອມນະ ບໍ່ຍອມທີ່ຈະຮັບພິຈາລະນາ ແມ່ນບໍ່? ຈິງໆແລ້ວບໍ່ກ່ຽວໄງ ບໍ່ກ່ຽວກັບຕ້ອງມາບວດເປັນພະ. ຄຸນຈະຝຶກລະກາມ ບໍ່ໃຫ້ມັນຫຼົງນະ ບໍ່ໃຫ້ມັນຫຼົງໃນສັງຂານນະ ບໍ່ໃຫ້ຫຼົງໃນເນື້ອໜັງເອັນກະດູກນະ ບໍ່ໃຫ້ມັນເພີດເພີນນະ ໃນສັງຂານຮ່າງກາຍຂອງເຮົານີ້. ມັນບໍ່ຈຳເປັນຕ້ອງມາບວດນະ ຄຸນຢູ່ບ້ານຄຸນກໍເຮັດໄດ້ນະ. ມັນຫຼົງໃນກາມມາກເທົ່າໃດ ມັນກໍຍິ່ງດີ້ນລົນມາກເທົ່ານັ້ນ ມັນເຮັດໃຫ້ເປັນທຸກ ເຫັນຢູ່ບໍ່? ນະ ຄຸນມີເງິນມາກມາຍມະຫາສານ ແຕ່ເບິ່ງນະ ຄຸນໄປຊື້ເອົາກາມມາເສບນະ ເສບແລ້ວມັນກໍຕ້ອງເສບໄປເລື້ອຍໆ ມັນຫິວ ມັນຢາກໄດ້ເຫຍື່ອໄປເລື້ອຍໆນະ ຄຸນບໍ່ເຄີຍຄິດຈະລະໄງ ມັນກໍບໍ່ຈົບຢູ່ດີ ມັນກໍເປັນທຸກ ມັນກໍເຮັດໃຫ້ຄຸນຕ້ອງດີ້ນລົນນະ ນະ. ເຈົ້າຊາຍສິດທັດຖະນະ ເພິ່ນເປັນມາແລ້ວໄງ ເພິ່ນຮູ້ດີວ່າການເສບກາມນີ້ມັນບໍ່ຈົບບໍ່ສິ້ນເດ້. ເສບແລ້ວກໍຍັງທຸກຢູ່ ດຽວກໍສົ່ງຜູ້ນັ້ນມາເສບ ສົ່ງຜູ້ນີ້ມາເສບ ອັນນັ້ນກໍມາເສບ ຕາ ຫູ ຈະມູກ ລີ້ນ ກາຍ ໃຈນະ ມັນເສບນະ ບໍ່ອຶດແຕ່ເຫຍື່ອເສບ ເພາະວ່າມັນເປັນເຈົ້າຊາຍໄງນະ. ຮູບ ລົດ ກິ່ນ ສຽງ ສຳຜັດເນຍນະ ເຂົາສົ່ງມາໃຫ້ ເຫຍື່ອກາມມີເທົ່າໃດນະ ສົ່ງມາໃຫ້ ເສບແລ້ວກໍຍັງທຸກຢູ່ເໝືອນເດີມນະ. ມັນກໍບໍ່ຕ່າງກັບເສດຖີ ຫຼືຄົນມີເງິນນະ ທຸກໆມື້ນີ້ນະ. ແມ້ແຕ່ເຮົານີ້ ຄົນບໍ່ມີເງິນກໍພາກັນດີ້ນລົນທີ່ຈະຫາເຫຍື່ອກາມມາເສບ ແມ່ນບໍ່ນະ? ເພາະວ່າກາມມັນເຮັດໃຫ້ມີພໍໃຈໄງ ມັນສະໜຸກສະໜານເພີດເພີນນີ້ນະ ກໍເລີຍບໍ່ມີຜູ້ໃດຄິດຈະລະ ມີແຕ່ຄິດວ່າ ເຮ ຈັ່ງໃດຈະໄດ້ເຫຍື່ອນີ້ມາ ຈັ່ງໃດຈະໄດ້ເສບສິ່ງນີ້ ຢາກໄດ້ຜົວເດ້ ຢາກໄດ້ເມຍເດ້ ຢາກມີຜົວມີເມຍແລ້ວຈັ່ງໃດ ໂອ້ ຢາກມີເມຍນ້ອຍເດ້ ຢາກມີເງິນຈັກ 100 ລ້ານ ຢາກສ້າງບ້ານຈັກ 100 ຫຼັງ ຈະໄດ້ຫາເມຍນ້ອຍຈັກ 100 ຄົນ ອີ່ຫຍັງແບບຈັ່ງຊີ້. ມັນກໍຄິດໄປນະ ປຸງແຕ່ງໄປນະ ຢາກໄດ້ ຫຼືວ່າຊອບ ຢາກເຫຍື່ອກາມເວີຍ ແຕ່ລະຄົນ ຢາກໄດ້ເຫຍື່ອມາ ແລ້ວຖາມວ່າໄດ້ມາເປັນຈັ່ງໃດ? ມາເສບ ມັນເຄີຍພໍຢູ່ບໍ່? ມັນກໍບໍ່ພໍຢູ່ດີ ເຫັນບໍ່? ບາງຄົນມີຜົວກໍຢາກມີກິກ ມີກິກກໍມີກັກ ນີ້ນະ ອີ່ຫຍັງກໍວ່າກັນໄປນະ ບໍ່ຮູ້ຈັກຄຳວ່າພໍອີ່ຫຍັງນະ ມັນບໍ່ຈົບອີ່ຫຍັງນະ ເລື່ອງຂອງກາມ. ແລ້ວເພິ່ນຈຶ່ງບອກ ເພິ່ນຈຶ່ງສອນວ່າ ເນຍ ວັນສິນວັນພະໃຫ້ລະ ໃຫ້ລະ ຖືສິນແປດນະ ໃຫ້ຫາອຸບາຍລະອອກຈາກກາມໄງ ເພາະວ່າມັນຫຼົງມາກນະ ຍິ່ງທຸກມື້ນີ້ນະ ຄົນບໍ່ໄດ້ສົນໃຈໄງ ວ່າຈະຕ້ອງລະກາມນະ. ນະ ໄປຖາມເບິ່ງນະ ຜູ້ໃດນະ ເກີດມາເດັກນ້ອຍນະ ບໍ່ແມ່ນແຕ່ເດັກນ້ອຍດອກ ຄົນສະໄໝໃໝ່ນີ້ ທຸກມື້ນີ້ຂະໜາດເຖົ້າໆເນຍ ຢ່າຄິດແຕ່ວ່າເດັກນ້ອຍມັນຫຼົງໃນກາມນະ ນະ ເຖົ້າໆ ຢ່າຄິດວ່າມັນຈະບໍ່ຫຼົງນະ ໃນກາມເນຍນະ. ເຫັນບໍ່ ອອກຂ່າວ ອອກຂ່າວນະ ອອກເປັນຂ່າວ ເປັນຂ່າວຢູ່ເລື້ອຍໆນະ. ມັນມີເຫຍື່ອກາມນະ ນະ ມັນນຳເສີບ ນຳສະເໜີນະ ແລ້ວເຮົາບໍ່ເຄີຍໄດ້ຝຶກ ມັນກໍບໍ່ທົນນະ ທົນຕໍ່ກິເລດກາມບໍ່ໄຫວນະ ເພາະຄວາມເຄີຍນະ ຄວາມເຄີຍຊິນນະ ນະ ບໍ່ມີການຝຶກ ເຫັນບໍ່? ແລ້ວວັດເພິ່ນກໍບໍ່ຊວນນະ ບໍ່ ນະ ບາງທີເຖິງຊວນມາກໍ ມັນກໍບໍ່ຮູ້ວ່າຊິສອນກັນຈັ່ງໃດ. ນະ ສອນກັນ ສອນກັນລະກາມນີ້ບໍ່ຮູ້ ແມ່ນບໍ່? ມີແຕ່ຊວນໃຫ້ເກີດກາມມະລາຄະ. ມີແຕ່ສອນວ່ານີ້ ເຈົ້າຕ້ອງເຮັດບຸນນະ ເຈົ້າຈະໄດ້ມີໂພຄະສົມບັດ ເຈົ້າຈະໄດ້ລ່ຳລວຍເງິນທອງ ຈະໄດ້ມີຄວາມສຸກນະ ຈະໄດ້ມີນາງສະໜົມກຳນັນເທົ່ານັ້ນເທົ່ານີ້ ອີ່ຫຍັງກໍວ່າກັນໄປນະ. ມີແຕ່ຄິດວ່າມັນຊິໄດ້ ໄດ້ເສບກາມນະ ມັນກໍພໍໃຈ ມັນກໍໄດ້ສ່ຳນະ ໄດ້ຫາເຫຍື່ອກາມມາເສບນະ ແຕ່ລະຄົນ ແຕ່ລະຄົນນະ ບໍ່ຄິດດອກວ່າຈະລະນະ ລະເລື່ອງຂອງກາມນະ ເລີຍຫານະ ຫາວັດທີ່ຈະຊວນລະນະ ລະເລື່ອງໂລກະທຳກາມມະຄຸນນະ ບໍ່ມີນະ ມີແຕ່ຊວນກັນເກີດນະ ຊວນກັນສ້າງນະ ຊວນກັນເຮັດ ເຮັດເອົາບຸນນະ ນະ ເຈົ້າຊິໄດ້ບຸນເທົ່ານັ້ນເທົ່ານີ້. ເຄີຍເວົ້າຢູ່ບໍ່ວ່າລະກິເລດນະ ເຮັດບຸນ? ບໍ່ມີ ແມ່ນບໍ່? ເຮົາໄປຫາໂລດ ໄປຫາວັດໃດກໍໄດ້ນະ ບອກວ່າເຮັດບຸນລະກິເລດ ຍັງຈະມີເຮົາ ຍັງຈະຫຼົງຫຼາຍ ຍັງຈະເພີດເພີນຫຼາຍກັບເນື້ອໜັງເອັນກະດູກນະ ໜັງກັບທາດກັບຂັນ ຮູບນາມຂັນຫ້ານະ ຢ່າພາກັນຫຼົງມັນຫຼາຍນະ. ເບິ່ງນີ້ ມັນເປັນຂອງເນົ່າ ຂອງບູດຂອງເນົ່າ ມັນເປັນອະສຸພະ ຂອງບໍ່ສວຍບໍ່ງາມນະ. ມັນເບິ່ງພິຈາລະນາເອົາດີໆນະ ເກີດມາ ອ້າວ ງາມ ງາມ ມັນຊິໄດ້ຈັກປີ ງາມ ງາມ ໂອ້ ຫຼໍ່ ຫຼໍ່ ເຮົາຊິໄດ້ຈັກປີ ສວຍ ສວຍ ຫຼໍ່ ຫຼໍ່ ງາມ ງາມ ນີ້ນະ ຢູ່ຮອດ 20 30 ປີ ດຽວມັນກໍຫ່ຽວແລ້ວນະ ດຽວມັນກໍນະ ແກ່ແລ້ວ ດຽວມັນກໍເຈັບ ດຽວມັນກໍປ່ວຍ ດຽວມັນກໍຕາຍແລ້ວນະ ນະ ບໍ່ມີຜູ້ໃດມານຶກເຖິງນັ້ນເອງນະ. ເຂົ້າມາວັດ ພະກໍຈ້ອງນະ ເຫັນປາກແດງໆ ກໍຈ້ອງທີ່ຈະນະ ກິນຕັບນະ ຈ້ອງກິນຕັບ. ໂອ້ຍ ໂຍມຜູ້ນີ້ ບໍ່ແມ່ນນະ ຄົນມີເງິນບໍ່ນີ້ ເສດຖີມາທາງໃດນີ້ ເປັນຕາລວຍແທ້ນີ້ ແມ່ນບໍ່? ພະກໍເວົ້າເລື່ອງບຸນໃຫ້ຟັງເດ້ ວ່າດຽວນີ້ ສ້າງເຮັດບຸນໄດ້ອັນນັ້ນອັນນີ້ຕົວະ ຍິ່ງຍາຍເຖົ້າໆນະ ໃກ້ຊິໄດ້ໄປຫາມໄປເຜົາລະ ແຮ່ງຢ້ານນະ ນະ ກໍເຂົ້າໄປວັດໃດໃຫຍ່ໆ ມີຄົນໄປທຳບຸນຫຼາຍໆ ກໍເພາະຄິດວ່າວັດນັ້ນແຫຼະນະ ເປັນວັດທີ່ພະປະຕິບັດດີ ປະຕິບັດຊອບນະ ສ້າງອີ່ຫຍັງໃຫຍ່ໆ ເຮັດອີ່ຫຍັງໃຫຍ່ໆໄດ້ ແມ່ນບໍ່? ກໍໄປຫວັງໄງ ຫວັງເອົາບຸນ ມັນກໍ ເພິ່ນນັ້ນສ້າງຢູ່ແລ້ວ ເພິ່ນກໍເວົ້າເລື່ອງອານິສົງຂອງບຸນໃຫ້ຟັງນະ. ບຸນນີ້ຈະເຮັດໃຫ້ໄດ້ນັ້ນໄດ້ນີ້ນະ ຄັນເຈົ້າສ້າງອັນນີ້ນະ ສ້າງເຈດີ ສ້າງໂບດ ສ້າງສາລາ ສ້າງວິຫານ ອານິສົງຂອງບຸນແບບນັ້ນແບບນີ້ ແມ່ນບໍ່? ນະ ເຮັດ ກໍຍິ່ງເຮັດໃຫ້ຄົນມີກິເລດໜາໆຄືເຮົານີ້ມັນຢາກຢູ່ແລ້ວ. ເອົ້າ ເງິນກໍມີຢູ່ວ່າຊັ້ນ ເອົາມາເຮັດຕົວະນຳເພິ່ນຕົວະ ມາສ້າງຊ່ອຍເພິ່ນນະ ມາເຮັດຊ່ອຍເພິ່ນ ເອົາບຸນນຳເພິ່ນແໝ ນະ ຕົວຕົນນະ ນະ ເຮັດແລ້ວມັນນະ ຄັນມັນສົມຫວັງກໍດີຢູ່ນະ ເຮັດແລ້ວມັນປະສົບຄວາມສຳເລັດນະ ພະກໍເຮັດສຳເລັດນະ ໂຍມກໍສຳເລັດຕາມນະ ມັນກໍໄດ້ຮັບອານິສົງຄືຄວາມສຸກຈິງໆນະ. ແຕ່ຖ້າມື້ໃດເຮັດໄປເຮັດໄປມັນຜິດຫວັງລະນະ ພະຫອບເງິນໜີ ໂຍມກໍເປັນທຸກໝົດເທື່ອນີ້ ພະເຮັດບໍ່ແລ້ວ ໂຍມກໍເດືອດຮ້ອນ ກໍວ່າພະບໍ່ດີອີກໝົດເທື່ອນີ້ ເຈົ້າຂອງກໍຫຼົງບຸນພໍກັນນະ ບໍ່ໄດ້ແຕກຕ່າງກັນນະ. ມັນເກີດຈາກຄວາມໂງ່ຫຼົງຂອງເຮົານີ້ນະ ໄປໂທດແຕ່ຄົນອື່ນບໍ່ໄດ້ດອກນະ. ຄັນເຮົາສະຫຼາດ ເຮົາກໍເບິ່ງ ອີ່ຫຍັງຄວນທຳ ບໍ່ຄວນທຳນະ ແຍກແຍະ ເປັນປະໂຫຍດບໍ່? ອັນນີ້ເປັນປະໂຫຍດເນາະ ມັນສົງເຄາະນະ ສົງເຄາະໄດ້ ມີປະໂຫຍດນະ ກໍເຮັດ. ອັນໃດມັນເກີນຄວາມຈຳເປັນນະ ບໍ່ຈຳເປັນ ເຮົາກໍເບິ່ງ ເອົ້າ ບໍ່ເຮັດລະ ເອົາໄວ້ໄດ້ເຮັດທີ່ມັນເປັນປະໂຫຍດ ໃຫ້ຜູ້ອື່ນເພິ່ນເຮັດ ໃຫ້ຜູ້ອື່ນເພິ່ນໄປເຮັດຊະນະ. ມັນກໍບໍ່ໄປເຮັດອີ່ຫຍັງທີ່ມັນບໍ່ມີຄວາມຈຳເປັນນະ. ຢ່າງເພິ່ນພາກັນສ້າງອີ່ຫຍັງໃຫຍ່ໆ ເຮົາກໍອາດຈະເຮັດຊ່ອຍຢູ່ ເລັກໆນ້ອຍໆ ຄັນຢາກມີ ຄັນຢາກມີສ່ວນຮ່ວມນະ. ແຕ່ຖ້າເຮົາມອງແລ້ວວ່າມັນບໍ່ເປັນປະໂຫຍດດອກນະ ເຮັດໄປກໍນະ ສິ້ນເປືອງ. ເຮົາເອົາເປັນທີ່ມັນເປັນ ທີ່ມັນມີຄຸນນະພາບກວ່ານັ້ນນະ ນະ ໄປເຮັດສິ່ງທີ່ມັນມີຄຸນຄ່າກວ່ານັ້ນ ມີປະໂຫຍດມາກກວ່ານັ້ນນະ ນະ ເຮົາກໍໄປເຮັດໃນສິ່ງທີ່ມັນເປັນ ມີຄຸນຄ່າ. ເຮົາບໍ່ໄດ້ຫວັງຈະໄປເອົາບຸນໄງ ແມ່ນບໍ່? ເຮົາຫວັງປະໂຫຍດນະ. ການທຳບຸນລະກິເລດມັນຫວັງປະໂຫຍດນະ ມັນມອງວ່າ ມັນແຍກແຍະແລ້ວວ່າມີປະໂຫຍດນະ ນະ ກໍຈັ່ງລົງມືທຳ ນັ້ນເປັນການສົງເຄາະ ໃຫ້ກ້ອນທຸກນະ ສົງເຄາະກ້ອນທຸກນະ ສົງເຄາະເລື່ອງຂອງການເປັນຢູ່ ການສຶກສາຮຽນຮູ້ນະ ກໍຈັ່ງລົງມືທຳ ບໍ່ແມ່ນເຮັດສະໜອງກິເລດຕັນຫາກັນຊື່ໆນະ. ມອງແລ້ວວ່າ ອັນນີ້ນະ ສົມຄວນຢູ່ດອກ ກໍເຮັດນະ. ຄັນມອງແລ້ວ ໂອ້ຍ ບໍ່ສົມຄວນດອກນະ ເຮັດໄປກໍປະໂຫຍດໜ້ອຍນະ ບໍ່ໄດ້ປະໂຫຍດຫຍັງ ມີປະໂຫຍດນິດໜ້ອຍໆ ບໍ່ຢາກເຮັດກໍບໍ່ເປັນຫຍັງນີ້ນະ ເອົາໄປໃຊ້ເປັນປະໂຫຍດ. ໄວ້ຄົນໃດທີ່ເຂົາຍັງບໍ່ສະຫຼາດ ເຮົາກໍໄປເຮັດນະ. ຄົນຍັງບໍ່ສະຫຼາດມັນມີຫຼາຍໄງນະ ຄົນທີ່ມັນຫຼົງນະ ຫຼົງນະ ມັນມີຫຼາຍຢູ່ ຢາກໄດ້ບຸນ ຈະເອົາແຕ່ບຸນນະ ນະ ບໍ່ຄິດຈະລະກິເລດນະ ມື້ອື່ນບໍ່ຢາກນະ. ຄັນຊັ້ນເຮົາບໍ່ມາເຖິງຈຸດນີ້ດອກນະ. ວັດຖຸນະ ສິ່ງຂອງທີ່ມັນເກີດຂຶ້ນມາ ຄົນທີ່ເຂົາໃຫ້ທານນະ ມັນເປັນຍຸກຂອງທານຢູ່ແລ້ວ ເຫັນບໍ່ນະ. ຊຸມື້ນີ້ເປັນຍຸກຂອງທານໄງນະ ຄົນສ່ວນມາກນະ ເຮັດໄດ້ແຄ່ໃຫ້ທານນະ ນະ ລອງຊວນມາປະຕິບັດທຳນີ້ ຫຼືໃຫ້ຮັກສາສິນແປດນີ້ນະ ເຮັດບໍ່ໄດ້ ແມ່ນບໍ່? ແຄ່ຄືນດຽວນີ້ກໍຈະຕາຍແລ້ວນະ ໃຫ້ມາຮັກສາສິນແປດນະ ລອງແມ້ນີ້ນະ ຊວນມາຈະໄດ້ສັກກີ່ຄົນນະ ໃຫ້ມາຮັກສາສິນນະ ເພື່ອລະກາມ ບໍ່ໄດ້ນະ ຍາກມາກ. ບອກ ໂອ້ຍ ບໍ່ໄຫວດອກ ແຄ່ອົດເຂົ້າແລງກໍຊິຕາຍແລ້ວ ວ່າຊັ້ນວ່ານະ. ມັນບໍ່ໄດ້ໄງນະ ບໍ່ໃຫ້ແຕ່ງຕົງແຕ່ງໂຕ ໂອ້ຍ ບໍ່ໄຫວດອກ ແມ່ນບໍ່? ບໍ່ໃຫ້ຄຸຍກັນ ໂອ້ຍ ບໍ່ໄຫວນະ ບໍ່ໃຫ້ນອນນະ ນຳຜົວນຳເມຍນະ ບໍ່ໃຫ້ມີແຟນນະ ບໍ່ໃຫ້ເອົາຜົວເອົາເມຍນີ້ ຕາຍພໍດີ ແມ່ນບໍ່? ບາງຄົນບອກ ໂອ້ຍ ບໍ່ໃຫ້ເອົາຜົວເອົາເມຍນີ້ ມັນກໍຕາຍແລ້ວ ວ່າຊັ້ນ. ມັນຊິຢູ່ໄດ້ບໍ່ນະ? ບາງຄົນເຖິງທ່ຽວນະ ທ່ຽວເອົາແຕ່ຜົວເອົາແຕ່ເມຍຢູ່ ບໍ່ເຊົາຈັກເທື່ອ. ເນຍ ບາງທີມີຜົວມີເມຍຢູ່ ຍັງຫາເອົາຕື່ມຢູ່ ແມ່ນບໍ່? ນະ ມັນບໍ່ໄດ້ຫຍັງສ່ຳນັ້ນໄງ ມັນບໍ່ໄດ້ອີ່ມນະ ເລື່ອງຂອງກາມນະ ນະ ບໍ່ມີທາງນະ ຄັນບໍ່ສະຫຼາດນະ ນະ ຕ້ອງມີປັນຍາອີ່ຫຼີນະ. ຄົນຕ້ອງສະສົມ ບົ່ມອິນຊີ ບົ່ມນະ ຕ້ອງມີບາລະມີມາທາງນະ ແລ້ວມັນຈະເຮັດຈັ່ງໃດຈັ່ງຈະໄດ້ບາລະມີ? ຄັນບໍ່ມາຝຶກຝົນ ອົບຮົມຕົນເອງນະ ບໍ່ສ້າງນະ ບໍ່ເຮັດເລີຍອະນະ. ຍິ່ງນະ ຄົນນະ ສະໄໝໃໝ່ ບໍ່ມີຈັກເທື່ອດອກນະ ຊິມາຮັກສາສິນແປດນະ ແລ້ວໂລດນະ. ແຕ່ສິນຫ້າກໍຍັງບໍ່ໄດ້ລະ ແມ່ນບໍ່? ນັບມື້ກໍເສື່ອມໄປເລື້ອຍໆນະ ເສື່ອມອອກຈາກທຳມະ ສິນລະທຳກໍລົດຖອຍລົງນະ ຖອຍລົງ ຖອຍລົງໄປເລື້ອຍນະ. ຊຸມື້ນີ້ລູກເຕົ້າກໍບໍ່ໄດ້ສົນໃຈພໍ່ແມ່ເດ້ນະ ບໍ່ໄດ້ຄິດລ້ຽງພໍ່ລ້ຽງແມ່ ຈະໄປຕີໄປຂ້າເຂົາຄືເກົ່າກໍບໍ່ໄດ້ອີກ. ຂະໜາດລູກຊຸມື້ນີ້ ນ້ອຍໆມັນກໍຖຽງລະ ນ້ອຍໆມັນກໍຊິຂ້າພໍ່ຕີແມ່ລະ ຊຸມື້ນີ້ ມັນບໍ່ແຕກຕ່າງກັນ. ແຕ່ກ່ອນນ້ອຍໆ ມັນຊິຖຽງພໍ່ກັບແມ່ໄດ້ນະ ແລ້ວປາກເວົ້າຫຍັງຂຶ້ນມາ ພໍ່ກັບແມ່ບອກຢຸດ ຢຸດນະ ບໍ່ຢຸດກໍຖືກໄມ້ແສໄມ້ລຽວນະ. ຊຸມື້ນີ້ເປັນຈັ່ງໃດ? ພໍ່ກັບແມ່ບໍ່ກ້າເວົ້າຫຍັງໃຫ້ລູກດອກນະ ລູກຢ້ານລູກນະ ຢ້ານລູກຢ້ານຫຼານນະ. ຕາຍາຍຊຸມື້ນີ້ ໃຫ້ລູກໃຫ້ຫຼານນະ ນະ ໃສ່ນະ ນະ ມັນບໍ່ຄືແຕ່ເກົ່າໄງນະ ມັນບໍ່ຄືແຕ່ເກົ່ານະ ບໍ່ໄດ້ ຄົນຊຸມື້ນີ້ມັນກໍເລີຍປ່ຽນໄປນະ ສອນກັນບໍ່ຄ່ອຍໄດ້ ມັນບໍ່ກົວບາບກົວກຳອີ່ຫຍັງວ່າດຽວນີ້ນະ. ໃຫຍ່ຂຶ້ນມາມັນກໍຫາເຫຍື່ອເສບໄປຂອງເຂົາໄປ ໃຊ້ຊີວິດຂອງເຂົາໄປ. ບາງທີມັນກໍເກີດຈາກຜູ້ໃຫຍ່ເຮົານີ້ລະນະ ຜູ້ໃຫຍ່ເຮົານີ້ ມັນກິເລດເຮົາກໍໜາຄືກັນ ມັນກໍເລີຍຕົກທອດນະ ຕົກທອດກັນໄປເລື້ອຍໆນະ ໄປຕົກໄປຫາລູກຫາຫຼານ. ບາງຄົນນີ້ມັນຄິດບໍ່ໄດ້ໄງນະ ຄົນໃດທີ່ເພິ່ນຍັງສຶກສາຮຽນຮູ້ ເພິ່ນມີສະຕິປັນຍາ ເພິ່ນກໍຍັງ ໂອ້ ຮູ້ວ່າມີແນວທາງ ມີວິທີຢູ່ນະ ຈະອົບຮົມສັ່ງສອນລູກຫຼານແບບໃດນະ ເຮົາກໍມີວິທີຢູ່ນະ. ສ່ວນຄົນທີ່ເຂົາບໍ່ເຂົ້າວັດຟັງເທດຟັງທຳຈັກເທື່ອ ມັນຫຼົງຕົວຕົນນະ ກູບໍ່ມີ ກໍຢາກໃຫ້ລູກໃຫ້ຫຼານມີ ຢາກໃຫ້ໄດ້ ໃຫ້ດີ ໃຫ້ມີ ໃຫ້ເປັນນະ ກໍສົ່ງເສີມໄປ ບາງທີສົ່ງເສີມໄປໃນທາງທີ່ຜິດໆນະ ບໍ່ເຂົ້າໃຈນະ ບໍ່ຮູ້ຈັກຫຼັກທຳອີ່ຫຍັງນີ້. ຮຽກວ່າບໍ່ຮຽນຮູ້ທຳມະ ກໍຢູ່ ພາລູກຫຼານນະ ຫຼົງເຮັດອີ່ຫຍັງໄປກໍບໍ່ຮູ້ນະ ຫາເຫຍື່ອ ເສບໄປແບບຫຼົງໆ ເນຍ ຄວາມບໍ່ສະຫຼາດນະຂອງຄົນ ເນຍ ເບິ່ງລູກເບິ່ງຫຼານເຮົາເປັນຫຍັງນະ ເກີດມາແຕ່ລະຄົນນະ ເຂົາກໍດີ້ນລົນ ຮຽນຈົບກໍໄປຫາເງິນນະ ລ້ຽງປາກລ້ຽງທ້ອງເຈົ້າຂອງ. ບາງທີພໍ່ແມ່ກໍບໍ່ໄດ້ນະ ບໍ່ໄດ້ອາໄສເຂົາຫຍັງ ບໍ່ໄດ້ອາໄສອີ່ຫຍັງເຂົາດອກນະ ມີແຕ່ເຂົາຊິມາອາໄສເຮົານະ ຊຸມພໍ່ຊຸມມື້ນີ້ຮູ້ບໍ່ວ່ານະ ຄົນຊຸມມື້ນີ້ນະ ເປັນການເປັນການຢູ່ມັນລຳບາກ ອີ່ຫຍັງກໍຕ້ອງຊື້ ອີ່ຫຍັງກໍຕ້ອງຫານະ ອີ່ຫຍັງກໍຕ້ອງແລກມາໄດ້ເງິນທອງນະ ບໍ່ຄືຄົນສະໄໝກ່ອນນະ. ຄົນສະໄໝກ່ອນນີ້ຍັງຫາຢູ່ຫາກິນໄດ້ ເຫັນບໍ່? ໜີ້ສິນກໍບໍ່ມີນະ ແທບຈະບໍ່ມີຫຍັງໃຫ້ຜ່ອນນະ ນະ ຜ່ອນອີ່ຫຍັງກໍບໍ່ກ້າ ຢ້ານເປັນໜີ້ເຂົາ ບໍ່ກ້ານະ ໄປຊື້ອັນຫຍັງທີ່ມັນແພງໆ. ຊຸມື້ເປັນຈັ່ງໃດ? ບໍ່ຕ້ອງດາວນະ ເອົາໄປໃຊ້ເລີຍ ສົ່ງນະ ໃຫ້ໃຊ້ຟຣີນະ ເທົ່ານັ້ນເດືອນ ເທົ່ານີ້ເດືອນ ແລ້ວຈັ່ງມາສົ່ງ ແມ່ນບໍ່? ບ້ານກໍຜ່ອນໄດ້ 20 30 ປີ ມັນກໍເປັນໜີ້ໄປແລ້ວນີ້. ເຮົາເປັນໜີ້ກໍເປັນພາລະໃຫ້ເຈົ້າຂອງ ເປັນພາລະໃຫ້ເຈົ້າຂອງນະ ເງິນເດືອນນະ ມັນບໍ່ແມ່ນແຕ່ໜີ້ບ້ານເອງ ແລ້ວກໍໜີ້ໂນ່ນໜີ້ນັ້ນສາລະພັດ ເຮົາກໍຕ້ອງມາໝູນເງິນແບບນີ້. ບາງທີມັນນະ ທຸລະກິດກິດຈະການ ການງານມັນບໍ່ຄ່ອງຕົວນະ ມັນສະດຸດ ແມ່ນບໍ່? ເງິນທອງທີ່ໄດ້ມາມັນກໍບໍ່ພໍນະ ໜີ້ສິນທີ່ມີຢູ່ມັນກໍຫຼາຍ ທີນີ້ມັນກໍໄປບໍ່ໄດ້ນະ ບໍ່ໄຫວ ກໍຕ້ອງຫາ ບາງທີໄປຕ້ອງໄປຢິບໄປຢືມ ສຸດທ້າຍຢືມມາຕົງນັ້ນບ້າງຕົງນີ້ບ້າງ ໜີ້ສິນມັນກໍຫຼາຍຂຶ້ນ ດອກເບ້ຍມັນຫຼາຍຂຶ້ນ ກໍສົ່ງບໍ່ທັນ ສຸດທ້າຍກໍຕາຍນຳພໍ່ນຳແມ່ ພໍ່ແມ່ກໍຕ້ອງເດືອດຮ້ອນ ຂາຍໄຮ່ຂາຍນາ ຂາຍສິ່ງຂອງ ຫາເງິນຫາທອງນະ ໄປສົ່ງນະ ໄປຊ່ອຍເຫຼືອລູກ. ເພາະຫຍັງນະ? ກໍເພາະວ່າກິເລດຕັນຫາຂອງນະ ຂອງລູກເອງນະ ນະ ແລ້ວມັນ ຕອນແລກມັນກໍດີນະ ນະ ໄດ້ ໄດ້ ໃນຄວາມຄິດວ່ານະ ເຮັດໄດ້ຢູ່ ຍັງມີແຮງຢູ່ ຍັງຫາໄດ້ຢູ່ ນະ ບໍ່ຄິດເຖິງບໍ່ວ່າອີ່ຫຍັງມັນບໍ່ແນ່ນອນນະ ຄຸນນະ ມີກຳໄລປີນີ້ ປີໜ້າມັນຈະຂາດທຶນກໍໄດ້ນະ ບໍ່ມີອີ່ຫຍັງທີ່ມັນແນ່ນອນນະ ຊີວິດມັນຢູ່ກັບຄວາມບໍ່ແນ່ນອນໄງ ອະນິດຈັງມັນທຳງານໄດ້ຕະຫຼອດນະ ມີຊີວິດຫາຍໃຈຢູ່ມື້ນີ້ ມື້ອື່ນອາດຈະຕາຍກໍໄດ້ ແມ່ນບໍ່ນະ? ແຕ່ເຂົາກໍບອກວ່າ ຄັນບໍ່ເຮັດແບບນີ້ນະ ກໍຈະມີໄດ້ຈັ່ງໃດ? ບໍ່ກ້ານະ ບໍ່ກ້າເປັນໜີ້ນະ ກໍບໍ່ມີຫຍັງຈັກຢ່າງ. ບາງຄົນນະ ຄົນສະໄໝໃໝ່ກໍຈະຄິດແບບໃໝ່ ແມ່ນບໍ່? ສຸດທ້າຍກໍບາງຄົນກໍເລີຍບໍ່ເຫຼືອຫຍັງ ລົ້ມລະລາຍນະ ລົ້ມລະລາຍ ເປັນໜີ້ນະ ຫຼາຍລ້ານ ຄຽດ ແມ່ນບໍ່? ເປັນໂລກ ເຈັບປ່ວຍນະ ເປັນໂລກນັ້ນໂລກນີ້ກໍວ່າກັນໄປ. ມັນກໍມີອະ ສຸດທ້າຍກໍມາຕາຍນຳພໍ່ກັບແມ່ຄືເກົ່ານະ. ຄົນເຮົາມັນກໍມີຄວາມທະເຍີທະຍານນີ້ນະ ມັນບໍ່ຮູ້ຈັກວ່າການດູແລກ່ອນທຸກນະ ມັນຄວນຈະເປັນແບບໃດ ເພາະເຮົາບໍ່ໄດ້ມີການສຶກສານີ້ ເຮົາບໍ່ເຫັນດ້ວຍຊ້ຳວ່ານີ້ຄືກ່ອນທຸກອະນະ ມັນຫຼົງ ກູຕ້ອງໄດ້ ກູຕ້ອງໄດ້ນະ. ຄັນບອກວ່າມັນ ມີຜູ້ມາບອກວ່າເນຍ ຂະນະເນຍ ດູດີໆນີ້ ມັນບໍ່ມີກູດອກ ຢູ່ໃນຕົວຕົນ ຢູ່ໃນຮູບນາມ ຢູ່ໃນຂັນຫ້າ ຢູ່ໃນກາຍໃຈ ມັນບໍ່ມີຄວາມເປັນຕົວຕົນ ບໍ່ມີຄວາມເປັນກູດອກນະ ບໍ່ມີຄວາມເປັນເຮົາດອກນະ. ແລ້ວມັນບໍ່ເປັນຫຍັງເລີຍນີ້ ມັນປາກົດການນະ ມັນມີແຄ່ສິ່ງປາກົດເກີດດັບນີ້ນະ ດູດີໆນະ ທຳມະຊາດນີ້ນະ ບໍ່ວ່າຈະອີ່ຫຍັງປາກົດຢູ່ນີ້ ບໍ່ມີຄວາມໝາຍຂອງມັນດອກນະ. ຮູບຂອງຄົນປາກົດຢູ່ກໍບໍ່ໄດ້ເປັນຫຍັງ ເປັນແຄ່ສັງຂານປາກົດນະ. ແມວປາກົດຢູ່ກໍເປັນແຄ່ນັ້ນແຫຼະນະ ກໍເປັນທຳມະຊາດທີ່ປາກົດໄງ ເຫດປັດໄຈມັນມີແບບນັ້ນ ມັນກໍເລີຍປາກົດແບບນັ້ນ. ມີແຕ່ສິ່ງປາກົດນະ ປາກົດເກີດດັບ ເກີດດັບຢູ່ນີ້ ເພາະມັນກໍບໍ່ໄດ້ເປັນຫຍັງນະ. ເຮົາລອງພິຈາລະນາດີໆນະ ນະ ເຫັນບໍ່ວ່າມັນບໍ່ເປັນຫຍັງນະ ຂະນະນີ້ກຳລັງນະ ປາກົດແລ້ວກໍດັບ ຕັ້ງແຕ່ເລີ່ມ 5 ໂມງມາຈົນຕອນນີ້ມັນ 6 ໂມງຊິເຄິ່ງແລ້ວນີ້ ຍິ່ງມາດົນກໍຄຶ່ງອັນນີ້ນະ. ທຸກຢ່າງມັນປາກົດດັບມາຕະຫຼອດນະ ດັບມາ ເກີດຂຶ້ນດັບໄປ ເກີດຂຶ້ນດັບໄປ. ບໍ່ມີອີ່ຫຍັງ ມີແຕ່ປາກົດການເກີດດັບນະ. ຈະຍ້ອນກັບຄືນໄປຕັ້ງແຕ່ເຊົ້າມາກໍໄດ້ນະ ສິ່ງປາກົດນີ້ກໍດັບ ດັບ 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 ດັບທີ່ຕອນໃດຮູ້ບໍ່? ດັບທີ່ຕອນນີ້ລະ ທີ່ຂະນະນະ. ຊົ່ວໂມງທີ່ແລ້ວມັນກໍດັບທີ່ຊົ່ວໂມງທີ່ແລ້ວໄງ ມາເຖິງຕອນນີ້ກໍກຳລັງດັບຢູ່ນີ້ ມັນກຳລັງດັບນີ້ ມັນກໍດັບໄປເລື້ອຍໆ ມັນກໍເປັນອະດີດໄປເລື້ອຍໆນະ. ແຕ່ການດັບມັນດັບທີ່ປັດຈຸບັນໄງນະ. ປາກົດຢູ່ ສິ່ງປາກົດມີຢູ່ ແມ່ນບໍ່? ມີຢູ່ນີ້ນະ ປາກົດການນີ້ມີຢູ່ນີ້ ເລື່ອງລາວທີ່ກຳລັງວ່ານະ ຄູບາເທດນະ ມີຄົນມາຟັງເທດນະ ມີເຮົາ ສົມມຸດວ່າເຮົາມາປະຕິບັດທຳນີ້ ເລື່ອງລາວໃນໂລກສົມມຸດນີ້ມັນກໍມີຢູ່ຈິງ ແຕ່ວ່າເຫດການນີ້ມັນກໍເປັນແຄ່ການອະທິບາຍເຖິງສະພາວະທີ່ມັນປາກົດດັບ ປາກົດດັບນະ. ມີແຕ່ສິ່ງທີ່ປາກົດແລ້ວກໍດັບ ປາກົດຂຶ້ນມາແລ້ວກໍດັບ ປາກົດຂຶ້ນມາແລ້ວກໍດັບນະ ດັບໄປຫາຍໄປ ດັບໄປຫາຍໄປ. ແລ້ວມັນກໍບໍ່ໄດ້ບອກດອກວ່າມັນປາກົດເກີດດັບ ແຕ່ມັນຫັ້ນມີຢູ່ນີ້ ເຈົ້າຊິເຮັດຫຍັງຢູ່ກໍຕາມນະ ສິ່ງທີ່ມັນປາກົດນະ ທີ່ມັນໃນຕາມັນເຫັນຢູ່ນີ້ ມັນກຳລັງດັບໄປຫາຍໄປ ຫູໄດ້ຍິນກໍດັບໄປຫາຍໄປນະ. ມັນບໍ່ໄດ້ບອກວ່າມັນເປັນຫຍັງເລີຍນະ ຂະນະ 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 ດັບມາຕະຫຼອດນະ. ຄັນເຮົາດູດີໆ ເຮົາກໍຈະເຫັນນະ ພິຈາລະນາເອົາ ບໍ່ຕ້ອງເອົາຕາດູກໍໄດ້ນະ ເອົາປັນຍາພິຈາລະນາເບິ່ງນະ ພິຈາລະນາເບິ່ງ ມີຫຍັງບໍ່ດັບນະ ມີແຕ່ຂະນະ ຂະນະ ດັບ ຂະນະ ຂະນະ ດັບ ຂະນະ ຂະນະນະ ດັບລົງ ຫາຍໄປ ຫາຍໄປ. ສຽງດັງຂຶ້ນກໍຫາຍ ດັງຂຶ້ນກໍຫາຍນະ ດັງເທົ່າໃດກໍຫາຍເທົ່ານັ້ນນະ. ດັງເປັນຊົ່ວໂມງກໍຫາຍເປັນຊົ່ວໂມງ ດັງຢູ່ຂະນະຕອນນີ້ ດັງຂຶ້ນມາປານໃດກໍຫາຍໄປປານນັ້ນ. ນີ້ຮຽກວ່າສິ່ງທີ່ມັນປາກົດມັນດັບນະ. ຢ່າງອື່ນກໍເໝືອນກັນ ຕາມັນເຫັນ ເຖິງເຮົາຈະນັ່ງຢູ່ນິ່ງໆ ບໍ່ໄປທາງໃດ ແຕ່ຂະນະ ຂະນະນີ້ກຳລັງດັບເໝືອນກັນນະ ດັບໄປຫາຍໄປ ມັນກໍເປັນວິນາທີ ເປັນນາທີນະ ເປັນຊົ່ວໂມງ ເຫັນບໍ່? ປາກົດການນະ ມັນເກີດດັບ ເກີດດັບນະ ບໍ່ມີອີ່ຫຍັງດອກນະ ບໍ່ມີອີ່ຫຍັງໃນປາກົດການທີ່ເກີດດັບ. ມັນບັງຄັບໄວ້ບໍ່ໄດ້ ເຂົາຮຽກວ່າມັນເປັນອະນັດຕາ ມັນບັງຄັບໄວ້ບໍ່ໄດ້ ບັງຄັບມັນໄວ້ບໍ່ໄດ້ ມັນກໍຫາຍໄປ ຫາຍໄປ. ອີກໜ້ອຍກໍຕາຍໄປແລ້ວນີ້ ຍັງບໍ່ໄດ້ຫຍັງດອກນະ ເກີດມານີ້ ໄອ້ທີ່ວ່າມັນຮູ້ສຶກໄດ້ ຮູ້ສຶກເສຍນະ ມັນກຳລັງຫຼົງນະ ຄວາມເປັນເຮົາກຳລັງແບບເພີນ ເພີດເພີນນະ ຫຼົງ ເປັນສຸກເປັນທຸກນະ ເພາະວ່າຂັນຫ້າມັນມີທຳມະຊາດແບບນັ້ນເດ້ ມັນມີເວທະນາເດ້ນະ ໃນເຮົາມັນມີຄວາມຮູ້ສຶກນະ ເປັນສຸກເປັນທຸກ ແລ້ວມັນກໍດັບເໝືອນກັນ ໄດ້ສຸກມາກໍດັບ ໄດ້ທຸກມາກໍດັບ ອີ່ຫຍັງເກີດຂຶ້ນອັນນັ້ນກໍດັບ ສຸກເທົ່າໃດ ໂອ້ ສຸກມາເບິດມື້ກໍດັບເບິດມື້ ມັນກໍດັບມາໝົດນະ ນະ ທຸກມາເທົ່າໃດລະນະ ທຸກມາເບິດມື້ກໍດັບເບິດມື້ ທຸກມາຈັກປີກໍດັບມາເທົ່ານັ້ນແຫຼະນະ ປາກົດການນັ້ນມັນເກີດດັບ ແມ່ນບໍ່? ຈະຄິດຈະນຶກປຸງແຕ່ງອີ່ຫຍັງຂຶ້ນມາ ມັນກໍດັບໄປ ຫາຍໄປນະ ຂະນະ ຂະນະນະ. ຄັນເຮົາເຂົ້າໃຈເລື່ອງທຳມະໄດ້ ມັນກໍເຫັນ ໂອ້ ມັນມີແຕ່ຂອງເກີດດັບນີ້ ມັນບໍ່ໄດ້ມີອີ່ຫຍັງນີ້ ບໍ່ໄດ້ມີອີ່ຫຍັງຢູ່ໃນສິ່ງທີ່ມັນປາກົດຢູ່ນີ້ນະ ມັນບໍ່ໄດ້ເປັນຫຍັງ ມັນເປັນຫຍັງບໍ່ໄດ້ນະ ເປັນແຄ່ສິ່ງເກີດດັບ. ເຮົາພິຈາລະນາ ມັນບໍ່ເປັນອີ່ຫຍັງນີ້ຫວ່າ ບໍ່ເຄີຍເປັນອີ່ຫຍັງນີ້ ປາກົດເກີດດັບ. ພໍມັນຮູ້ຈັ່ງຊີ້ວ່າມັນບໍ່ເປັນຫຍັງແລ້ວນະ ຮູ້ວ່າມັນບໍ່ເປັນຫຍັງນະ ຈິດມັນກໍບໍ່ດີ້ນລົນໄປຫາສູ່ຄວາມເປັນນະ ເປັນເຮົາ ເຮົາຈະໄດ້ໂນ່ນນີ້ນັ້ນ ເຮົາຢາກ ເຮົາທົນບໍ່ໄຫວນະ ເຮົາຈະໄປເພື່ອທີ່ຈະໃຫ້ນະ ໄດ້ເຫຍື່ອມາ ແມ່ນບໍ່? ມັນກໍບໍ່ໄປນະ ມັນກໍເບົານະ ຈິດມັນສະຫຼາດນະ ມັນບໍ່ຍຶດນະ ບໍ່ຍຶດໝັ້ນຖືໝັ້ນນະ ໃນຮູບນາມຂັນຫ້ານະ ມັນກໍບໍ່ດີ້ນລົນນະ. ສ່ວນຄົນໃດບໍ່ເຫັນນະ ບໍ່ເຫັນປາກົດການເກີດດັບ ມັນກໍດີ້ນລົນນະ ກູ ກູນະ ກູຈະເອົາ ກູຢາກນະ ກູຢາກໄດ້ນະ ບໍ່ເຫັນນະ ນະ ບໍ່ເຫັນທຳມະຊາດຄວາມຈິງນະ ມັນເຫັນໄດ້ຍາກນີ້ນະ ບັນຫາຄືມັນບໍ່ ກິເລດເຮົາມັນຫຼາຍອະ ກິເລດໜາ ນະ ເມື່ອກິເລດໜາ ມັນກໍມອງບໍ່ເຫັນສະພາວະທີ່ເປັນຈິງນະ ຄົນກໍເລີຍວຸ່ນວາຍ ເຫັນບໍ່? ເລື່ອງຫຍັງກໍເກີດຂຶ້ນ ບຽດບຽນກັນນະ ທະເລາະກັນ ໂນ່ນນີ້ນັ້ນສາລະພັດ ໜ້າຈະຢູ່ກັນແບບນະ ດູແລສົງເຄາະກ້ອນທຸກນະ ຢູ່ກັນລ້ຽງຕົວເອງແບບບໍ່ຕ້ອງບຽດບຽນກັນນະ ຕ່າງຄົນກໍຕ່າງທຳໜ້າທີ່ ຕ່າງຄົນກໍຕ່າງຮັບຜິດຊອບນະ ໃນພາລະກິດໜ້າທີ່ນະ ຖ້າມີການງານອີ່ຫຍັງທີ່ເປັນນັ້ນ ໃຫ້ຕົວເອງຮັບຜິດຊອບ ເພາະມີສະຕິປັນຍາ ບາງຄົນມີສະຕິປັນຍາດີ ເຫັນບໍ່ນະ ເຂົາກໍຮຽນມາເປັນໝໍ ເປັນຄູ ເປັນຕຳຫຼວດ ເປັນທະຫານນະ ເປັນເສດຖີ ເປັນພໍ່ຄ້ານະ ເປັນໂນ່ນນີ້ນັ້ນ ຜູ້ໃດມີສະຕິປັນຍາທາງໃດ ກໍເຮັດໄປທາງນັ້ນ ເຮັດໃຫ້ມັນຖືກຕ້ອງໄງນະ ກໍເຮັດເພື່ອສົງເຄາະກັນ ແມ່ນຫຼື? ສ່ວນຄ່າຕອບແທນກໍວ່າກັນໄປ ເທົ່າທີ່ມັນມີເຫດປັດໄຈ ຢ່າຊິໂລບມາກ ເຫັນບໍ່? ກໍເອົາໃຫ້ມັນພໍດີນະ ພໍດີ ມັນໂລບຈົນກອບໂກຍ ວ່າແມ່ນກູກໍຈະໂກຍນະ ກູເປັນຫຍັງກູກໍຈະໂກຍ ກູຈະເອົາ ກູຢາກລວຍນະ ກູບໍ່ຢາກທຸກ ມັນບໍ່ອົດຕາຍດອກ ຄັນເຮົາມີຄວາມຮູ້ຄວາມສາມາດ ມັນກໍໄດ້ມາ ບາງຄົນກໍໄດ້ມາຫຼາຍນະ ເອົາມາກໍມາໃຊ້ເປັນປະໂຫຍດຕິລະ ບໍ່ແມ່ນເອົາມານະ ກໍມາກອງໄວ້ນະ ບໍ່ໃຊ້ນະ ສະສົມໄວ້ ສະສົມໄວ້ ບໍ່ຍອມເອົາອອກມາໃຊ້ ບໍ່ເອົາອອກມານະ ທຳໃຫ້ມັນເປັນປະໂຫຍດນະ ແລ້ວມີແຕ່ຊິຫາເພີ່ມ ອັນນັ້ນກໍຢາກໄດ້ ອັນນີ້ກໍຢາກໄດ້ນະ ມີແຕ່ຢາກໄດ້ ບໍ່ມີຢາກເສຍນະ ມັນກໍບໍ່ຢາກ ມັນກໍຍຶດນະ ບໍ່ຢາກສະຫຼະອີ່ຫຍັງ ມັນກໍຍຶດໄວ້ນະ ເນຍ ມັນຍາກຢູ່ນະ ຄົນເຮົາບໍ່ຍອມສະຫຼາດຈັກເທື່ອ ແລ້ວຟັງທຳມະທີ່ມັນຈະເຮັດໃຫ້ສະຫຼາດ ກໍບໍ່ຢາກຟັງດອກ ຄັນເວົ້າເລື່ອງນະ ລະຕົວຕົນນະ ລະຄວາມຕະໜີ່ນະ ແລ້ວມັນກໍບໍ່ຍອມ ບໍ່ຢາກລະນະ ຍິ່ງຄຳວ່າລະຕົວຕົນນະ ເຮົາມີຜູ້ໃດຢາກລະນະ ໄປຊວນບອກວ່າ ມານະ ມາລະຕົວຕົນນະ ຢ່າມີເຮົາ ຢ່າມີເລື່ອງນະ ຢູ່ແບບບໍ່ມີເລື່ອງນະ ຢູ່ແບບບໍ່ຕ້ອງນະ ຫາເລື່ອງນະ ກັບປາກົດການທີ່ມັນມີຢູ່ນີ້ ເນຍ ມັນກໍບໍ່ຢາກເຮັດນະ ຈິດວິນຍານມັນກໍມີແຕ່ຈະມຸ່ງໄປຫາເລື່ອງ ແຕ່ງເລື່ອງຂຶ້ນມາ ເປັນຕົວເປັນຕົນນະ ມີເຮົາ ເຮົາຕ້ອງແບບນັ້ນ ເຮົາຕ້ອງແບບນີ້ ໂອ້ ບໍ່ທຳມະດາເດ້ ໃນກິເລດນະ ລອງ ລອງດູດີໆ ບໍ່ເຊື່ອ ລອງພິຈາລະນາດີໆນະ ຄົນນະ ຄົນສ່ວນມາກນະ ບໍ່ຮູ້ ແມ້ແຕ່ພະຍັງບໍ່ຮູ້ເລີຍນະ ພະຍັງບໍ່ຮູ້ ບວດເຂົ້າມາ ມັນກໍບໍ່ໄດ້ວ່າຈະເຂົ້າໃຈໄດ້ງ່າຍໃນເລື່ອງນີ້ນະ ລອງໄປຖາມພະນະ ທີ່ເພິ່ນຢູ່ນຳວັດນະ ທີ່ບໍ່ເຄີຍຟັງເທດຟັງທຳຈັກເທື່ອ ບວດມາເປັນພະເປັນຈັ່ງໃດ ກໍມາສວດມົນນະ ພໍໄດ້ຊອງຊື່ໆ ແມ່ນບໍ່? ໄດ້ຊອງມາ ບາງຄົນຍັງເອົາມາຊື້ເລກຊື້ຫວຍອີກຕ່າງຫາກນະ ບໍ່ໄດ້ເອົາມາໃຊ້ປະໂຫຍດຫຍັງ. ບາງຄົນເກັບເງິນເກັບຊອງໄວ້ໄດ້ຫຼາຍ ໄດ້ມີເງິນຫຼາຍກໍສຶກນະ ສຶກໄປເອົາລູກເອົາເມຍນະ. ບາງທີຫຼວງຕາເຖົ້າໆນະ ອາຍຸເທົ່າໃດແລ້ວ ຫຼວງຕາ 70 80 ແລ້ວ ບວດມາຈັກພັນສາແລ້ວ ໂອ້ ໄດ້ 10 ກວ່າແລ້ວເດ້ ແລ້ວມີເງິນເທົ່າໃດແລ້ວ ໂອ້ ໄດ້ຫຼາຍແສນແລ້ວ ນຶກວ່າຈະຢູ່ເປັນຫຼວງປູ່ຫຼວງຕາຈົນຕາຍ ບໍ່ແມ່ນນະ ສຶກໄປຫາເອົາລູກເອົາເມຍ ຫາການເຮັດງານ ເພິ່ນວ່າ ເນຍ ເພາະວ່ານະ ເຮົາບໍ່ໄດ້ປະຕິບັດທຳ ເຮົາບໍ່ເຂົ້າໃຈທຳມະນະ ມັນກະກິເລດ ມັນກະດຶງໄປ ມັນທົນບໍ່ໄຫວດອກນະ. ຕົວຕົນນະ ມັນບໍ່ໄດ້ລະ ແມ່ນບໍ່? ຕົວຕົນມັນກະຢາກຫາເຫຍື່ອ ບໍ່ເຄີຍຄິດຈະລະໄງນະ. ອັນນີ້ນະ ຄັນເຮົາສຶກສາຢູ່ເນຍ ເຖິງມັນມີກິເລດຢູ່ ມັນກະຍັງນະ ພະຍາຍາມນະ ທີ່ຈະລະກິເລດນະ ພະຍາຍາມທີ່ຈະລະຕົວຕົນນະ ລະ ມັນຈະໄດ້ບໍ່ຕ້ອງໄປນະ ບໍ່ຕ້ອງເໜື່ອຍຫຼາຍອະ ບໍ່ຕ້ອງວຸ່ນວາຍ ບໍ່ຕ້ອງໄປຫຼົງ ໄປເສບນະ ກັບສັງຂານນະ ມັນເຮັດໃຫ້ເໜື່ອຍນະ. ຕັ້ງແຕ່ຫຼົງເຈົ້າຂອງນີ້ກໍເໜື່ອຍມາແຮງແລ້ວ ກູຈະເອົາຈັ່ງໃດດີວະ ກູຊິຕາຍຍາມໃດວະ ກູຄືນານນະ ເຊົາແທ້ ກູຄືມີແຕ່ປ່ວຍແທ້ ກູໂນ່ນນີ້ນັ້ນ ແມ່ນບໍ່ນະ ກູຊັງຜູ້ນັ້ນນະ ກູບໍ່ມັກຜູ້ນີ້ນະ ກູເບື່ອຜູ້ນີ້ເດ້ນະ ກູໜ່າຍຍາຍອັນນັ້ນ ມີກູ ເອົ້າ ກູມັກຍາຍນັ້ນ ເນຍ ມັນກໍຈະມີເຮົາ ມີຕົວກູແລ້ວນະ ມັກ ຊັງນະ ຊອບບໍ່ຊອບນະ ຕົວຕົນເນຍ ມັນວຸ່ນວາຍຢູ່ນະ ແຕ່ກໍບໍ່ເຫັນດອກນະ ບໍ່ເຫັນ ເພາະວ່າການສຶກສາບໍ່ມີນະ ມັນກໍຈະຫຼິ້ນຢູ່ກັບ ຮຽກວ່າສັງຂານນະ ທີ່ມັນປາກົດຢູ່ທາງຕາ ຫູ ຈະມູກ ລີ້ນ ກາຍ ໃຈ ອີ່ຫຍັງປາກົດຢູ່ກໍຫຼິ້ນກັບມັນນັ້ນລະ ເພີດເພີນໄປນະ ເພີນໄປແຕ່ລະມື້ ບາງທີກໍ ຄັນຖືກໃຈກໍ ໂອ້ ຫົວເລາະຍິ້ມໄດ້ນະ ມີຄວາມສຸກນະ ເວົ້າກັນໄດ້ນະ ມື້ໃດເຮັດຂັດໃຈກູນະ ກູກໍໂມໂຫ ກູກໍດ່າ ກູກໍບົ່ນ ມີແຮງກົດດັນນະ ກໍໄດ້ກໍຖຽງກັນ ບາງຄົນຜົວກັບເມຍ ເຫັນບໍ່ ມັນຫຼົງກັນນະ ນະ ມັນຈິງອີ່ຫຼີເດ້ ມັນເປັນເລື່ອງຈິງອີ່ຫຼີນະ ຄົນຫຼົງນີ້ ບໍ່ວ່າຜົວວ່າເມຍນະ ຜົວກັບເມຍນີ້ ມັນເປັນເຫຍື່ອຂອງກັນແລະກັນດີອີ່ຫຼີ ແຕ່ກ່ອນເນາະ ນະ ເຮົາບໍ່ຮູ້ທຳມະ ເຮົາບໍ່ເຄີຍພິຈາລະນາດອກນະ ພໍເຮົາມາສຶກສາທຳມະ ເຮົາເຫັນເລີຍວ່າ ເອົ້າ ມັນຜົວກັບເມຍນີ້ ຮັກກັນ ຮັກກັນ ຄັນຮັກກັນອີ່ຫຼີ ມັນຊິດ່າກັນເຮັດຫຍັງ ມັນຈະທະເລາະກັນເຮັດຫຍັງ ມັນຊິຕົບຕີກັນເຮັດຫຍັງ ບາງຄູ່ນະ ນະ ມັນກໍຮັກກັນ ເພາະວ່າມັນສະໜອງກິເລດຕັນຫາກັນໄດ້ໄງ ແຕ່ມື້ໃດນະ ມັນຂັດໃຈກັນນະ ເຮັດບໍ່ຖືກໃຈກັນນະ ນະ ອີ່ຫຍັງທີ່ມັນຂັດໃຈມາກໆນີ້ນະ ມັນກໍຕີກໍຂ້າກັນ ກໍດ່າກັນນະ